መጽሐፈ ነገሥት ራብዕ ምዕራፍ 23። ወለአከ ንጉሥ ወአስተጋብኦሙ ኀቤሁ ለኵሎሙ ሊቃናተ ይሁዳ ወኢየሩሳሌም። ወዐርገ ንጉሥ ውስተ ቤተ እግዚአብሔር ወኵሎሙ ሰብአ ይሁዳ ወኵሎሙ እለ ይነብሩ ውስተ ኢየሩሳሌም ምስሌሁ ወካህናትኒ ወነቢያትኒ ወኵሉ ሕዝብ ንኡሶሙ ወዐቢዮሙ። ወአንበበ ቅድሜሆሙ ኵሎ ቃለ መጽሐፍ ዘሕግ ዘተረክበ ውስተ ቤተ እግዚአብሔር። ወቆመ ንጉሥ ኀበ ዐምድ ወተካየደ ኪዳነ ቅድመ እግዚአብሔር ከመ ይትልውዎ ለእግዚአብሔር ወይዕቀቡ ትእዛዞ ወኵነኔሁ ወሕጎ በኵሉ ልቦሙ ወበኵሉ ነፍሶሙ ከመ ያቅሙ ዘንተ ነገረ ኪዳን ዘጽሑፍ ውስተ ዝንቱ መጽሐፍ። ወአቀሙ ኵሉ ሕዝብ ዘንተ ኪዳነ። ወአዘዞሙ ንጉሥ ለኬልቅያስ ዐቢይ ካህን ወለካህናትኒ እለ እምታሕቴሁ ወለእለ የዐቅቡ መዳልወ ከመ ያውፅኡ ኵሎ ንዋየ በዓል እምቤተ እግዚአብሔር ወዘምሕራማት ወዘኵሉ ኃይለ ሰማያት ወአውዐይዎ በአፍአ እምኢየሩሳሌም በሴዴሞተ ቄድሮን። ወነሥኡ ሐመደ ወወሰዱ ቤቴል ወአውዐዮሙ ለከሜርም ዘወሀቡ ነገሥተ ይሁዳ ከመ ይዕጥኑ በአብያተ አማልክት ወውስተ አህጉረ ይሁዳ ወውስተ ዐውደ ኢየሩሳሌም ወለእለ የዐጥኑ ለበዓል ወለፀሐይ ወለወርኅ ወለማዙሮት ወለኵሉ ኃይለ ሰማያት። ወአውፅእዎሙ ምስለ አማልክቲሆሙ እምቤተ እግዚአብሔር አፍአ እምኢየሩሳሌም ውስተ ፈለገ ቄድሮን ወአውዐይዎሙ በፈለገ ቄድሮን ወቀጥቀጥዎሙ ወአድቀቅዎሙ ከመ መሬት ወወደዩ ስባራቲሆሙ ውስተ መቃብረ ሕዝብ። ወነሠተ ቤተ ቃዴስም ዘውስተ ቤተ እግዚአብሔር ኀበ የአንማ አንስት ለአምላከ ኬጤኤም። ወአውፅኦሙ ለኵሎሙ ገነውተ አማልክት እምአህጉረ ይሁዳ ወአርኰሰ አብያተ አማልክት ኀበ የዐጥኑ ህየ ገነውተ እምጌባል እስከ ቤርሳቤሕ። ወነሠተ አጽርሐ ዴዴያት ዘኀበ ዴዴ አንቀጽ ዘሆሴዕ መልአከ ሀገር ብእሲ ዘኀበ የማነ አንቀጸ ሀገር። ወባሕቱ ይበውኡ ገነውተ አማልክት ኀበ ምሥዋዐ እግዚአብሔር ዘኢየሩሳሌም ዘእንበለ ሶበ ይበልዑ ናእተ ምስለ ቢጾሙ። ወአርኰስዎ ለጣፌጥ በቈላተ ወልደ ሄኖም ከመ ይሡዕ ኵሉ ብእሲ ወልዶ ወወለቶ ለሞሎክ በእሳት። ወአውዐየ አፍራሰ ዘወሀቡ ነገሥተ ይሁዳ ለፀሐይ በውስተ አንቀጸ ቤተ እግዚአብሔር ውስተ ሙዳየ ምጽዋት ዘናታን ሕፅው በፋሩርም። ወሰረገላተ ዘፀሐይ አውዐየ በእሳት ወመሥዋዕተኒ ዘውስተ አንሕስት ዘአጽርሕ ዘገብረ አካዝ ንጉሠ ይሁዳ ወምሥዋዐኒ ዘገብረ ምናሴ ውስተ ክልኤቱ ዐጸደ ቤተ እግዚአብሔር ነሠቶሙ ንጉሥ ወአውረዶሙ እምህየ ወሰበሮሙ ወስባራቲሆሙ ገደፈ ውስተ ፈለገ ቄድሮን። ወአብያተ አማልክትኒ ዘቅድመ ኢየሩሳሌም ዘመንገለ የማነ ደብር መስሕት ዘሐነጸ ሰሎሞን ንጉሠ እስራኤል ለአስጠራጢስ ኀሳሮሙ ለሲዶና ወለኮሞስ ርኵሶሙ ለሞዓብ ወለሞሎክ ርኵሶሙ ለደቂቀ አሞን አርኰሰ ንጉሥ ወቀጥቀጠ አምሳሊሆሙ ወሠረወ ምሕራማቲሆሙ ወመልአ ውስተ መካናቲሆሙ አዕጽምተ ሰብእ። ወምሥዋዐኒ ዘውስተ ቤቴል ዘቤተ አማልክቲሆሙ ዘገብረ ኢዮርብዓም ወልደ ናባጥ ዘአስሐቶሙ ለእስራኤል ወውእቱኒ ምሥዋዐ ዘቤተ አምላኮሙ ዘብርት ነሠተ ወሰበረ ወቀጥቀጠ እበኒሁ ወሐረጸ ወአውዐየ ምሕራሞሙ። ወሖረ ኢዮስያስ ወርእየ መቃብረ ዘውስተ ውእቱ ሀገር ወፈነወ ደቆ ወአውፅኡ ኵሎ አዕጽምተ ዘውስተ ውእቱ መቃብር ወአውዐዮ በላዕለ ምሥዋዕ ወአርኰሶ በከመ ቃለ እግዚአብሔር ዘነበበ ብእሴ እግዚአብሔር አመ በዓል ዘገብረ ኢዮርብዓም። ወተመይጠ ወርእየ መቃብሮ ለብእሲ እግዚአብሔር ዘነበቦ ለዝ ቃል። ወይቤሎሙ ምንትኑ ዝንቱ መድፍን ዘእሬኢ? ወይቤልዎ ሰብአ ውእቱ ብሔር መቃብሩ ለብእሲ እግዚአብሔር ውእቱ ዘመጽአ እምይሁዳ ዘነበበ ዘንተ ነገረ ከመዝ በኀበ ምሥዋዐ ቤቴል። ወይቤሎሙ ኅድግዎ አልቦ ዘይገስስ አዕጽምቲሁ። ወድኅነ አዕጽምቲሁ ምስለ አዕጽምተ ነቢይ ዘመጽአ እምሰማርያ ወኵሎ አብያተ አማልክቲሆሙ ዘውስተ ሰማርያ ዘገብሩ ነገሥተ እስራኤል ከመ ያምዕዕዎ ለእግዚአብሔር ነሠተ ኢዮስያስ ወኵሎ ግብረ ዘገብሩ በቤቴል ወሦዖሙ ለኵሎሙ ገነውተ አማልክት እለ ሀለዉ ህየ ላዕለ ምሥዋዓቲሆሙ ወአንደደ አዕጽምተ እጓለ እመሕያው ላዕሌሁ ወአተወ ኢየሩሳሌም። ወአዘዞሙ ንጉሥ ለኵሎሙ ሕዝብ ይግበሩ ፋሲካሁ ለእግዚአብሔር አምላኮሙ በከመ ጽሑፍ ውስተ ውእቱ መጽሐፈ ሕግ እስመ ኢተገብረ ውእቱ ፋሲካ እምአመ መዋዕለ መሳፍንት። ኰነንዎሙ ለእስራኤል በኵሉ መዋዕለ ነገሥተ እስራኤል ወነገሥተ ይሁዳ ዘእንበለ አመ 18 ክረምተ መንግሥቱ ለኢዮስያስ ተገብረ ፋሲካሁ ለእግዚአብሔር በኢየሩሳሌም። ወካዕበ ለማእምራን ወለመስተቃስማን ወለፈቃድያን ወለተራፊም ኵሎ ዘአማልክቲሆሙ ወኵሎ ኀሳሮሙ ዘገብሩ በይሁዳ ወበኢየሩሳሌም አሰሰለ ኢዮስያስ ከመ ይብጻሕ ቃለ ሕጎሙ ዘጽሑፍ ውስተ መጽሐፍ ዘረከበ ኬልቅዩ ካህን ውስተ ቤተ እግዚአብሔር። ወከማሁ አልቦ ዘኮነ እምእለ ቅድሜሁ ነገሥት ዘገብአ በኵሉ ልቡ ኀበ እግዚአብሔር ወበኵሉ ኃይሉ ወበኵሉ ነፍሱ በከመ ኵሉ ሕገ ሙሴ። ወእምድኅሬሁኒ አልቦ ዘቆመ ዘከማሁ። ወባሕቱ ኢሜጠ እግዚአብሔር መዓቶ ዐቢየ ዘተምዐ ላዕለ ይሁዳ መዓተ ዘአምዕዖ ምናሴ። ወይቤ እግዚአብሔር ለይሁዳኒ እገድፎሙ እምቅድመ ገጽየ በከመ ገደፍክዎሙ ለእስራኤል ወእደመስሳ ለዛቲ ሀገር ኢየሩሳሌም እንተ ኀረይኩ ወለዝኒ ቤት ዘእቤ ይሄሉ ስምየ ህየ። ወተረፈ ነገሩ ለኢዮስያስ ወኵሉ ዘገብረ ናሁ ጽሑፍ ውስተ መጽሐፈ ነቢያቲሆሙ ለነገሥተ ይሁዳ። ወበመዋዕሊሁ ዐርገ ፈርዖን ኒካዑ ንጉሠ ግብፅ ኀበ ንጉሠ ፋርስ እንተ አፍላገ አፍራጢን። ወሖረ ኢዮስያስ ወተቀበሎ ወተቃተሎ ወቀተሎ ኒካዑ በመጌዶን ሶበ ተራከቦ። ወጸዐኑ በድኖ አግብርቲሁ እመጌዶን ወአእተውዎ ኢየሩሳሌም ወቀበርዎ ውስተ መቃብር። ወነሥእዎ ሕዝበ ምድር ለዮአክስ ወልዱ ለኢዮስያስ ወቀብእዎ ወአንገሥዎ ህየንተ አቡሁ። ወ23 ክረምቱ አመ ይነግሥ ዮአክስ ወ3 አውራኀ ነግሠ በኢየሩሳሌም። ወስማ ለእሙ አሚጣል ወለተ ኤርምያስ ዘእምሌምና። ወገብረ እኩየ ቅድመ እግዚአብሔር ከመ ኵሉ ዘገብሩ አበዊሁ። አፍለሶ ፈርዖን ኒካዑ ኀበ ዴብላታ ዘምድረ ኤማት ከመ ኢይንግሥ በኢየሩሳሌም። ወአገበሮሙ ጸባኢተ ለኵሉ ብሔሮሙ ወአዘዞሙ 32 መካልየ ወርቅ ወ300 መካልየ ብሩር። ወአንገሠ ፈርዖን ኒካዑ ሎሙ ኤልያቄምሃ ወልደ ኢዮስያስ ንጉሠ ይሁዳ ህየንተ ኢዮስያስ አቡሁ ወሜጠ ስሞ ኢዮአቂም ለፈርዖን ወርቀ ወብሩረ። ወአጽሐፈ ኵሎ ብሔሮ ከመ የሀቡ ጸባኢተ ወርቅ ወብሩር ለፈርዖን ወኵሉ ብእሲ በአምጣነ ንዋዩ የሀቡ ጸባኢተ ለፈርዖን ኒካዑ። ወ25 ክረምቱ ለኢዮአቂም አመ ይነግሥ ወ11 ክረምተ ነግሠ በኢየሩሳሌም። ወስማ ለእሙ ሄልድፍ ወለተ ፌድያ ዘሩማ። ወገብረ እኩየ ቅድመ እግዚአብሔር ከመ ኵሉ ዘገብሩ አበዊሁ።